ମୁଁ ଲିପ୍ସା ଆପଣଙ୍କୁ ସ୍ୱାଗତ କରୁଛି ମୋ ୟୁଟ୍ୟୁବ୍ ଚ୍ୟାନେଲ୍ ଲିପ୍ସା ଧଳ ଲାଇଫ୍ ଷ୍ଟାଇଲ୍। ଆମେ ଆଜି ତ ଟିଉସନ୍ ଛୁଟି ଥିଲା, ଯାଇନଥିଲୁ, ଆସିକି ବହୁତ ପଢ଼ାପଢ଼ି କିସମ ପଢ଼ାପଢ଼ି କରିଦେଇକି ତାପରେ ଆସିଲୁ ଉପରେ କିସମ ଖେଳିବୁ। ଛୋଟ ପିଲା ସେସବୁ ରୁମ୍ ତଳ ଯେ ଭାଉଜଙ୍କ ଝିଅ ସେ ମୁନୁ ହେରି ସରି ମୁନୁ ନୁହଁ ମଞ୍ଜୁ ହେରିକି ଆସିକି ଡାକିଲେ, ତ ଆମେ ଆସିଲୁ ଭାବିଲୁ ଯାଇକି ଖେଳିଦେବୁ। ତାପରେ ଆମେ ଆସିକି ଖେଳୁଥିଲୁ, ଖେଳୁ ଖେଳୁ ଟିକିଏ ସନ୍ଧ୍ୟା ହେଇଆସିଲା, ଆମେ ସଡ଼ନ୍ ମୁଣ୍ଡରେ ବସିଲା, ଏଇ ମୁଣ୍ଡରେ ତ ପୁରେଇଲା, ମୁଣ୍ଡରେ ବସିଲା କି ଆମେ ଫିଷ୍ଟ କରିବୁ। ଆମେ ଭାବିଲୁ ଖଟା ଫିଷ୍ଟ କରିବୁ, ଯାଇକି ସବୁ ଆରେଞ୍ଜ କରିକି ନେଇକି ଆସିଛୁ, ଆମେ ମିଶିକି ସମସ୍ତେ ଖଟା ଫିଷ୍ଟ କରିମୁ। ଛୋଟବେଳ କଥା ବି ମନେ ପଡ଼ିଯାଉଛି ଆଜି ବହୁତ। ଆସନ୍ତୁ ଆମେ ସେମାନେ ବୁଝିବା କ'ଣ କେମିତି ସବୁ ଆରେଞ୍ଜ କରିକି ନେଇକି ଆସିଲେ। ହଇ କ'ଣ ଆଣିଲେ କହୁନା, ତୁ କ'ଣ ଟେକିକି ଧରିବୁ କାଗଜ କ'ଣ ପକେଇବା କହ, ପାଣିରେ କ'ଣ କ'ଣ ପଡ଼ିଲେ ପାଣି ହବ, କ'ଣ ପାଣିରେ କ'ଣ କ'ଣ ପଡ଼ିଲେ ପାଣି ହବ, ପାଣିରେ କ'ଣ ପଡ଼ିଲେ କହିବ, ଆଉ କ'ଣ ଆଉ କ'ଣ ଦେଖିବା କଣ କଣ ସେମାନେ ଆରେଞ୍ଜ କରି ନେଇକି ଆସନ୍ତି, ଚାଲନ୍ତୁ। ଗୋଟେ ଲେମ୍ବୁ ଆଣିଛନ୍ତି ବୋଧେ, ତାପରେ କ'ଣ ହେଇଗଲା, ତ ଆସନ୍ତୁ ପ୍ରସ୍ତୁତ କରିବା ଆଜିର ଖାଦ୍ୟ, ଚାଲ ଏବେ ପ୍ରସ୍ତୁତ କରିବା, ଲାଗିପଡ଼ କାମରେ ସବୁ ସେମାନେ ସେ ପ୍ରସ୍ତୁତ କରିବେ, ଆମେ ଆସନ୍ତୁ ଦେଖିବା ସେମାନେ କେମିତି ପ୍ରସ୍ତୁତ କରୁଛନ୍ତି। କାଟିବୁ ନହେଲେ କଞ୍ଚା ଲଙ୍କା କାଟୁ କାଟୁ କଦଳୀ ପତ୍ର କାଟିକି ପଡ଼େ, ମୁଁ ଏ କଥା ଦୁଇଥର କହିସାରିଲି ତୋ ୟୁଟ୍ୟୁବ୍ ଭିଡ଼ିଓ ପାଇଁ, ଏ ପାଇଁ ମୋତେ 200 ଟଙ୍କା ଦେବୁ, 500 ଟଙ୍କା ନେବୁ ନା 200 ଟଙ୍କା ନେବୁ, ମଣିଷ କାଟିବାକୁ ଭାବିଛୁ କି, ତାପରେ କ'ଣ ହବ ଜାଣିପାରୁଥିବ, ହବ କ'ଣ ତୁ ମଜା ହବ, ତୁ ରୁମ୍ରେ କ'ଣ ରହିପାରିବୁ, ରୁମ୍ରେ ମୁଁ କାହିଁକି ରୁମ୍ରେ ମୋର ପ୍ଲସ୍ ଥ୍ରୀ ସରିଯିବ, ପଳେ ଦିଦି ଆମେ ଦିନେ ଫିଷ୍ଟ କରିବା। କଞ୍ଚା ଆମ୍ବ ହେଇଥିଲେ ଭଲ ହେଇଥାନ୍ତା ନା, ପାଚି ଆମ୍ବ କଣ ଆଉ ତ କାଟାଫଟା କିଛି କାଟିବା ପାଇଁ କିଛି ଲେମ୍ବୁ ଅଛି, ତାପରେ କିଛି ଲେମ୍ବୁ ତାପରେ ଘର ପ୍ରସ୍ତୁତ ଲଙ୍କା ଗୁଣ୍ଡ କରିବ, କେତେ ବଡ଼ିଲେ ଭଲ ଲାଗେ, ଆଉ ଗୋଟେ ଗୋଟେ ରାଗ ହେଇଯାଉଛି ନା, ଆଉ କିଛି ଜଳ ପକେଇଦେବ, ଚକୁଳି ତ ବଢିଆ ହବ, କିଏ ଖାଇବା ଯାମୁ ନା ଆମ୍ବ କଟା ଷ୍ଟାଇଲ ଟିକେ ଦେଖା, ସେମାନେ ଜାଣିବେ କେମିତି, ତୁ ଜାଣିନୁ ମୁଁ କରିବି ଦେଖ, ଆଖି ଟେରା ହେଇଯିବ ତୋର, ହଁ ସତରେ ୱାଓ ଇଏ ଖସିପଡ଼ା।
पुनी फाल ताको ताको ता साइड रु काट दे साइड काट दबो एपडे साइड काट दबो देख लो आ मझिरे ता बापा रुची ता बापा रुची करी मझिरे एंती काट दबो हां मझिरे मुसाटा सुकी राख लागे मुठी Sai lab, ya prostit hei ala, lantai ready sebuah sih kayak gua. Kamu bisa nih kasih cukup tinggi kali sih. On tadi cukup. Oh, nak kasih lebar banget, lebar banget. Kasih dia kan? Dia kan? Kamu udah harus masuk di dokumen. Hatu di kau juga. Hei, aku nama hatu. Hatu, aku juga hatu kayak. Kalau hatu demi. Jangan hatu demi. Kalau? Ambil roti dulu, kasih lebar kayu. Kamu juga cikai bang? Mast, khota khota lagu sih. Kita beli lagu di kebun lelak. Cepet beli kaya aku nggak ya? Kaya juga betul, kau hidup di mesin mangga. Gelo kau nu? Nana. Nana, katanya kau sih. Gelo bra, kandi apa gelo nih nana gelo? Nana. Nana, aku tuh kau sih kandi lu nih. Ada khota khota, tak kalo. Dile dile khaaru sori jibare ha dile dile kha sori one phone mon dukha ba khota laguni rago laguni bhale ji mo pendi bhala jage thau na joma rakhe mane joma tikke rakhe eitre jo longka lo thare khau ji thare piu ji kandi kundi pura jhara phala avastha hai rago khae longka lo Ampe takwa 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 heli rojo, tadi dah bikin. Sorry gak lah, mana duka. Atma drupi na mana duka. Rako lagi lah, tau gara pura. Khai saya tuh matte kau jile. Ami ya. Lalka tuh rasa na ini posi aja. Gel dharo pura thik khai aja. Tapi kaya apa thore pani biuji. Hei pani pani. Hei pani thora pani gali padi aku khola aja. Hei pani. Rani beat lu nana kono pakai cu. Aja jamu na bosya. Bicara apa? Muda kita pakai ini. Dasar itu lokong hari pocah lah, jadi pocah. Pakai. Muda kita pakai ini. Poco. पर था मुडा सबे खाइ दे उडा पोका किछ नै हेदरे बिस एति बोले आंब अछि या आंब मो भाई रख त म कइ दु जाउ मु टट्टे गट्टे बोले ओ ना बे जरी पड़ी छि बोतल ठिप्पी सेटि दिटा सेटि जरी सेटि बोतल खाइ खाइ अवस्था कोन कर छ आज नोटे फिस्ट हबो ओ सॉरी गला सब आउ नै त